ବନ୍ଧୁ, ନମସ୍କାର। ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ କଳାକାର ମହକ ତରଫରୁ ମୁଇଁ ଆଜି ଉପସ୍ଥାପନା କରୁଛେଁ ଅନନ୍ତ ଗୋପାଲ। ତ ଆଜି ଆମେ ମଜନପଦର ଗାଁକେ ଆସିଛୁଁ, ଆଉ ମଜନପଦର ଗାଁରେ ଜଣେ କଳାକାର ବନ୍ଧୁ ଅଛନ୍, ଆଉ ସେ ବନ୍ଧୁକୁ ଆମେ ଭେଟ ପାଇଛୁଁ। ତ ତାଙ୍କର୍ ନାଁ ଆପଣ ବି ସବୁ ସମସ୍ତେ ଜାଣିଛନ୍, ତାଙ୍କର୍ ନାଁ ଚନ୍ଦ୍ରମଣି ସାହୁ ଆଜ୍ଞା। ତ ଅନେକ ଗୁଡ଼େ ଦର୍ଶକମାନେ ବି ଜାନିଛନ୍ ସେ ଆଜ୍ଞାକେ। ତ ସେ ଆଜ୍ଞା ପାଖକେ ଆମେ ଆସିଛୁଁ, ଆଉ ତାଙ୍କର୍ କିଛି ପରିଚୟ ମାଗମା, ଆଉ ତାଙ୍କର୍ କଳାକାରିତା ବିଷୟରେ କିଛି ଜାଣମା। ତ ନମସ୍କାର ସାର୍। ନମସ୍କାର ଆଜ୍ଞା। ଆଜ୍ଞା, ଆପଣଙ୍କର ପରିଚୟ ଟିକେ ଆମର ଦର୍ଶକ ବନ୍ଧୁମାନଙ୍କୁ ଟିକେ ଦିଅନ୍ ଆଜ୍ଞା। ସିଓର ଆଜ୍ଞା। ଦର୍ଶକ ବନ୍ଧୁ, ମୋର୍ ନାଁ ହଉଛେ ଚନ୍ଦ୍ରମଣି ସାହ, ଗାଁ ହଉଛେ ମଝିନପଦର, ପଞ୍ଚାୟତ ହଉଛେ ଆମର ନନ୍ଦଗାଁ, ଧର୍ମଗଡ଼ ବ୍ଲକ, କଳାହାଣ୍ଡି ଜିଲ୍ଲା। ବହୁତ ଧନ୍ୟବାଦ ସାର୍, ଯେହେତୁ ଆମର ଦର୍ଶକ ବନ୍ଧୁମାନକେ ଆପଣ ଆପଣଙ୍କର ପରିଚୟଟା ସୁନ୍ଦର କରି ଦେଇଛନ୍ ସାର୍। ତ ଦେଖନ୍ ଆଜ୍ଞା, ଆମେ ଆପଣକେ କିଛି ଗୋଟେ କଥା ଗୋଟେ ବୁଝମା ଆଜ୍ଞା। ତ ଆଜ୍ଞା, ଆପଣ ଏଇ କଳାକାରରେ ଆପଣକେ କେତେ ଦିନ ଖଣ୍ଡେ ହେଲା ନା କି କେତେ ବର୍ଷ ଖଣ୍ଡେ ହେଲା ନା, ସେ କଥା କିଛି ଆମର ଦର୍ଶକ ବନ୍ଧୁମାନେ କହନ୍ତି। ସିଓର ଆଜ୍ଞା, ମୋର୍ ତ କଳାକାର ଲାଇନ୍ ବୋଇଲେ ଆଜ୍ଞା 2012ରୁ ଆରମ୍ଭ କରିଛେ ନାଟ୍ୟ ଜଗତକେ ବୋଇଲେ। ଆଜ୍ଞା, ଆଜ୍ଞା। ହଏ। ତ 2012ରୁ ଷ୍ଟାର୍ଟ କରିଛନ୍ ଯେ ପ୍ରଥମ କରି ଆପଣ କେନ୍ ମଞ୍ଚରେ କଳାକାରୀ କରବା ଲାଗି ସୁଯୋଗ ମିଲିଥିଲା? ପ୍ରଥମ କରି ଆକ୍ଚୁଆଲି ମୁଇଁ ଗାଁରୁ ଏକା ଷ୍ଟାର୍ଟିଂ କଲି ଆଜ୍ଞା। ଆଜ୍ଞା, ଆଜ୍ଞା। ହଏ। ଫାଷ୍ଟ ମଝିନପଦର ପାର୍ଟିରୁ ଏକା, ଫେର୍ ଅଲଗା ଅଲଗା ପାର୍ଟି, ବହୁତ ଗୁଡ଼ିଏ ପାର୍ଟି କିଛି ଯାଇ ସାରିଲି ବୋଲନ। ଆଜ୍ଞା, ଆଜ୍ଞା। ଏବେ ବି ଆମର ଗାଁରେ ଏକା ଚାଲିଛି। ଚାଲିଛି। ମଝିରେ ଯେତିକି ବେଲେ ଆମର 2012ରୁ ଷ୍ଟାର୍ଟ କରିକିନା ଆମର 2019ରେ ବନ୍ଦ ହେଇଗଲା ଆମର ସେ ପୁରୁଣା ପାର୍ଟିଟା। ଆଜ୍ଞା। 2019ରୁ 2023। ଆଜ୍ଞା। ଇ ଗ୍ୟାପ୍ ଭିତରେ ମୁଇଁ ଅଲଗା ଅଲଗା ଏରିଆ ବି ପାର୍ଟି ମାନକେ ଯାଇକରି ଅଭିନୟ ମାନ କଲି। ଆଜ୍ଞା। ଆର୍ ଫେର୍ ନେକ୍ସଟ ଗଲା ବର୍ଷରୁ 2023ରୁ ଫେର୍ ପୁଣି ଥରେ ଆମର ମଝିନପଦର ଅନୁଷ୍ଠାନ ଫେର୍ ଗଢ଼ି ଉଠଲା। ଆଜ୍ଞା, ଆଜ୍ଞା। ସେନେ ଏକା ଚାଲିଛେ। ଆଜ୍ଞା, ଆଜ୍ଞା। ତ ଦେଖନ୍ ଆଜ୍ଞା, ପ୍ରଥମ କରି ଆପଣକେ, ଆଚ୍ଛା, ନାୟକ ଭୂମିକା ଅଭିନୟ କରବା ଲାଗି ସୁଯୋଗ ମିଲିଥିଲା ନା ନାୟିକା ଭୂମିକା ଅଭିନୟ କରବା ଲାଗି ସୁଯୋଗ ମିଲିଥିଲା? ଆକ୍ଚୁଆଲି ଆଜ୍ଞା, ମୋକେ ଷ୍ଟାର୍ଟିଂରୁ ଏକା ନାୟିକା ଭୂମିକା ଦେଲେ ନା ଗାଁ। ଆଜ୍ଞା, ଆଜ୍ଞା। ହଏ। ତ ପୁରୁଷ ପିଲା ହେଇକରି ଗୋଟେ ନାୟିକା ଭୂମି କରବାରେ ଆପଣକେ କେତେ ଅନୁଭୂତି ଲାଗ୍ସି ଆଜ୍ଞା? ତ ବହୁତ କଷ୍ଟ କଥା ଆଜ୍ଞା। ଏବେ ଦେଖନ୍, ମୋର୍ କଥା କହେବାକେ ଗଲେ ତ ଯେତ୍କି ବେଲେ ଆମର୍ ଗାଁରେ ଷ୍ଟାର୍ଟିଂ କଲେ ନାଇଁ କି, ନାଟ ଆରମ୍ଭ କରମୁ ବୋଲିକରି ଯେତ୍କି ବେଲେ ପ୍ଲାନିଂ କଲେ, ଆଜ୍ଞା। ସେତ୍କି ବେଲେ ମତେ ଫାଷ୍ଟ କରି ବୋଇଲେ ହିରୋଇନ୍ ଚାନ୍ସ, ହିରୋଇନ୍ ରୋଲ୍ କରବା ଲାଗି ଚାନ୍ସ ଦେଲେ। ଆଜ୍ଞା। ତ ମୋକେ ଗାଁ ଲୋକ୍ ବି ନାଇଁ କେଁ, ହେ ପିଲା ତ ବିହା ଘରେ କେବେ ନାଇଁ ନାଚି, ନାଇଁ ନାଚି। ଆଜ୍ଞା। ସେ ଲୋକ୍ ହିରୋଇନ୍ ରୋଲ୍ ଦଉଛନ୍ କା ବୋଲେ, ଏନ୍ତା ବୋଲେ ଗୋଟେ ଲୋକ୍ କହନ୍। ଆରେ କେବେ ମୁଇଁ ଆକ୍ଚୁଆଲି ବହୁତ ଲାଜକୁଲିଆ ଥିଲି ଆଜ୍ଞା। ଆଜ୍ଞା, ଆଜ୍ଞା। ମୋର୍ ବୋଲେ 10th ପରୀକ୍ଷା ସରଲା ପରେ ପରେ ଏଖା ମୁଇଁ ଟିକେ ବାହାରେ ବୁଲାବୁଲି କଲି। ଆଗକେ ଟିକେ ବେଶୀ ବୁଲାବୁଲି। ହଏ, ବହୁତ ଲାଜକୁଲିଆ ଟାଇପ୍‌ର ରହୁଥିଲି। ଆଜ୍ଞା। ଏବେ ନାଟ ଲାଇନ୍‌କେ ଆସିକରି ପ୍ରାୟ ସମସ୍ତଙ୍କର ସାଙ୍ଗେ ଟିକେ ମାନେ ଚିହ୍ନା ପରିଚୟ। ହଏ, ହଏ। ଆଉ ଆପଣକେ ବି ତ ନାଟ୍ୟ ଜଗତରେ ଆଜ୍ଞା ବହୁତ ମାନେ ଦର୍ଶକ ମାନେ ବି ଜାଣିଛନ୍ ଆଜ୍ଞା, ବହୁତ ମାନେ ଆମର ଯେନ୍ ଦେଖୁଛନ୍, ନାଟଟା ଦେଖୁଛନ୍, ନାଟ୍ୟ ପ୍ରେମିକ ସେ ବନ୍ଧୁମାନେ ସମସ୍ତେ ଆପଣକେ ବୋଇଲେ ଚନ୍ଦ୍ରମଣି ସାହୁ ବୋଲିକରି ଆଜ୍ଞା ଜାଣିଛନ୍। ଆଜ୍ଞା। ତ ଆପଣଙ୍କର ଗାଁରେ କେତେ ବର୍ଷ ଖଣ୍ଡେ କଲେ ବୋଇଲେ ଆଜ୍ଞା? 2012ରୁ 2019। ତାରପରେ କେନ୍ ଗାଁରେ କଲେ ଆଜ୍ଞା? ତାରପରେ ଯମୁନା ବାହାଲ ଗଲି ଆଜ୍ଞା। ଆଜ୍ଞା, ଆଜ୍ଞା। ଯମୁନା ବାହାଲରେ କେତେ ଦିନ ଖଣ୍ଡେ? ଯମୁନା ବାହାଲରେ 2023ର ଲାଷ୍ଟ ଆଡ଼େ ଷ୍ଟପ୍ କଲି ସେନେ। Sir, sir. 2022ର ଲାଷ୍ଟ ଆଡ଼େ ବୋଇଲେ 23 ଗଣେଶ ପୂଜା ସିଜନ୍ ଯେତେବେଲେ ଷ୍ଟାର୍ଟ ହେଲା, ସେ ବେଲୁ ଏଖା ମଝିନପଦର ପାର୍ଟିରେ ରହିଲି ନା। ଆଜ୍ଞା। ତ ଦେଖନ୍ ଆଜ୍ଞା, ବହୁତ ସୁନ୍ଦର କଥା ଆଜ୍ଞା। ଯାହା ହେଲେ ବି ଆମର ମାନେ ମଝିନପଦର ଗାଁରେ ଆପଣ କଲାକେ ଯେନ୍ ଆରମ୍ଭ କରିକିରି, ଯାହା ହେଲେ ବି ଆମର ଜୁନାଗଡ଼ ବ୍ଲକକେ ଯାଇକିରି ସେନେ ବି କିଛି କଳା ଦେଖେଇ ପାରିଛନ୍, ଆଉ ସେନେ ବି ବେଶରେ ଆପଣକେ ଲୋକ୍ ଜଣାଶୁଣାରେ ଜାଣିଛନ୍ ଆଜ୍ଞା। ଆକ୍ଚୁଆଲି ଆଜ୍ଞା, ଆଜ୍ଞା। ଠିକ୍ କଥା କହିଲେ ଆପଣ। ନାଟ ଲାଇନ୍‌କେ ଆସିକରି ପ୍ରାୟ ବହୁତ ଗୁଡ଼ିଏ ଏରିଆକେ ଯାଇପାରିଛେଁ। ଆଜ୍ଞା। ଏଇ କଲାର ଧର୍ମର ଲେଖା। ଆଜ୍ଞା, ଆଜ୍ଞା। ତୁମର ଛତିଶଗଡ଼ ଏରିଆ କରୁଛୁଁ, ରାୟଗଡ଼ା, ଆମର ରାୟଗଡ଼ା, ନବରଙ୍ଗପୁର, କୋରାପୁଟ, ତମର ବୋଇଲେ ପାଖାପାଖ ଏରିଆ ସବୁ ଏରିଆ ବୁଲିଛୁଁ। ଆଜ୍ଞା। ଏ ଲାଇନ୍‌ରେ ଯେତ୍କି ବେଲେ ଗଲା ବେଲେ ନାଇଁ କେଁ, ପ୍ରାୟ ବହୁତ ଏରିଆରୁ ବହୁତ ଲୋକକର ସାଙ୍ଗେ ଚିହ୍ନା ପରିଚୟ ହେଇପାରିଛୁଁ। ଆଜ୍ଞା, ଆଜ୍ଞା। ବହୁତ ଖୁସି ଲାଗୁଛେ ଆଜ୍ଞା। ବହୁତ ଖୁସି ଲାଗୁଛେ ଆଜ୍ଞା। ତ ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ଆପଣ ଏଇ କଳା ଜାଣିଛନ୍ ବୋଲିକରି ଆଜ୍ଞା, ଏତେ ଦୂରକେ ଆପଣ ଲୋକ୍ ଜାନ ପହଚାନ, ଆପଣଙ୍କର ସେ କଳା ଏକା ମାନେ ଲୋକର ସାମନେ ପରିଚୟ କରୁଛେ ଆଜ୍ଞା। ଠିକ୍। ତ ଦେଖନ୍ ଆଜ୍ଞା, ଆଉ ଗୋଟେ କଥା, ଆମର ଦର୍ଶକମାନେ ଯେନ୍ କହେସନ୍, ତ ତାଙ୍କର ଗୀତ ଟିକେ ଭଲ୍ ଲାଗ୍ସି ବୋଲସନ୍ ଆଜ୍ଞା, ଯେ ଆମର ଦର୍ଶକ ବନ୍ଧୁମାନକେ ଟିକେ ଆପଣଙ୍କର ଫାର୍ଷ୍ଟ ଗୋଟେ ଏଣ୍ଟ୍ରି ଗୀତ ଟିକେ ଶୁଣେଇଦେଲେ ବହୁତ ଭଲ୍ ଲାଗତା ଆଜ୍ଞା। ଏଣ୍ଟ୍ରି ଗୀତ? ଆଜ୍ଞା, ଆଜ୍ଞା। ଠିକ୍ ଅଛି। ସଖୀଙ୍କ ମେଳେ ବରଷା ରାଣୀ, ସଖୀଙ୍କ ମେଳେ ବରଷା ରାଣୀ, ଉଦ୍ୟାନେ ବିହରେ ସଧୀରେ ହୋ, ସେ ଗଜଗାମିନୀ। ସଖୀଙ୍କ ମେଳେ ବରଷା ରାଣୀ, ସଖୀଙ୍କ ମେଳେ ବରଷା ରାଣୀ। ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ଆମର ଦର୍ଶକ ବନ୍ଧୁମାନକେ ବି ପ୍ରଥମ ନାୟିକା ଭୂମିକାର ଏଣ୍ଟ୍ରି ଗୀତଟା ଟିକେ ଶୁଣେଇ ଦେଇଛନ୍ ଆଜ୍ଞା। ତ ଦେଖନ୍ ଆଜ୍ଞା, ଆପଣ ଯମୁନାବାହାଲ ଆପଣ ନାଟ ସରଲା ପରେ ଆପଣ କେନ୍ତା ଭାବିକରି ଆପଣ ବି ତ ନିଜେ ଲେଖାଲେଖି ବି ଗୋଟେ ପୁରାଣଟା କରିଛନ୍ ପରେ ସାର୍? ହଏ, ହଏ, ଆକ୍ଚୁଆଲି ଶୁଣୁନ୍ ଆଜ୍ଞା। ଆଜ୍ଞା। ଯେତ୍କି ବେଲେ ଆମର 2019ରେ ଷ୍ଟପ୍ ନାଇଁ ହେଲା କି ଆମର ପୁରୁଣା ଷ୍ଟୋରି? ସାର୍। ସେତ୍କି ବେଲକେ ଅଲଗା ଅଲଗା ପାର୍ଟି ମାନକେ ଗଲି। ଆଜ୍ଞା। ଫେର୍ ଥରେ ଯେତ୍କି ବେଲକେ ଆମର 2023ରେ ଆମର ଗାଁ ସବୁ ନିକା ମିଶିକରି ପୁଣି ଥରେ ଆର୍ ଗୋଟେ ଥର ନାଟ ଆରମ୍ଭ କରିମୁ ବୋଲି ଯେତ୍କି ବେଲେ ପ୍ଲାନିଂ କଲେ ନିକା, ସେତ୍କି ବେଲେ ସେମାନେ ଏକା କହିଲେ ଯେ ନାଇଁ, ପୁରୁଣା ଷ୍ଟୋରି ଯେନ୍ଟା ଚାଲିଥିଲା, ସେ ଷ୍ଟୋରିକେ ନାଇଁ କରୁ ନା, କିଛି ଗୋଟେ ନୂଆ ଷ୍ଟୋରି ଗୋଟେ କରୁ। ଆଜ୍ଞା, ଆଜ୍ଞା। ତ ସେ ନୂଆ ଷ୍ଟୋରି ତମେ ଏକା ଲେଖ ବୋଲିକରି ମୋକେ ସେମାନେ ଏକା କହିଲେ, ଜାନଲେ କି? ଆଜ୍ଞା। ହଏ, ହଏ। ତାରପରେ ଭଗବାନଙ୍କର ଦୟାରୁ ଷ୍ଟୋରି ମୁଇଁ ଲେଖା ଲେଖି ଆରମ୍ଭ କଲି। ଆଜ୍ଞା। ଆରମ୍ଭ କଲା ପରେ ଫାର୍ଷ୍ଟ ବର୍ଷ ବହୁତ ବଢ଼ିଆ ରନିଂ ହେଲା ଆଜ୍ଞା। ଆଜ୍ଞା। ଯେନ୍ଟା କି ଗତ ବର୍ଷ ବି ଆମର ସେଞ୍ଚୁରୀ ପ୍ଲସ୍ ହେଇଛେ। ଆଜ୍ଞା, ଆଜ୍ଞା। ଏଇ ବର୍ଷ ବି ସେଞ୍ଚୁରୀ ପ୍ଲସ୍ ହେବା, ମୋର ତ ସମ୍ପୂର୍ଣ୍ଣ ବିଶ୍ୱାସ ଅଛେ। ଆଜ୍ଞା, ଆଜ୍ଞା। ଦର୍ଶକ ମାନଙ୍କର ବହୁତ ଭଲ ପାଇବା ଅଛେ ବୋଲିକରି ଏତ୍କି ଗୁଡ଼ି ପ୍ରୋଗ୍ରାମ ପାଇ ପାରୁଛେ। ଆଜ୍ଞା। ଆର୍ ନେକ୍ସଟ ଇୟର ବି ଏବେ ଦେଖନ୍, ଗୋଟେ ଷ୍ଟୋରି ତ ମୋର ଅଲରେଡ଼ି ଗାଁରେ ଚାଲିଛେ। ଚାଲିଛେ, ଆଜ୍ଞା। ନେକ୍ସଟ ଏବେ ଫେର୍ ଆର୍ ଗୋଟେ ସେକେଣ୍ଡ ଷ୍ଟୋରି, ଯେନ୍ଟା କି ମୋର 2 ନମ୍ବର ଲେଖା। ଆଜ୍ଞା, ଆଜ୍ଞା। ସେଟା ଆମର ଖଡ଼ିଆର ପାଖ ମୋହରାରେ ଚାଲିଛେ। ଆଜ୍ଞା। ଆଜ୍ଞା। ସେଟା ସେ ନାଟଟା ଓପନିଂ ହେଲା କେନ୍ ସାର୍? ହଁ, ସେଟା ଇ କମ୍ ଦିନ ତଲେ, ଯେନ୍ଟା କି ଗଲା ମାସର 28ରେ ଓପନିଂ ହେଲା, 28 ତାରିଖରେ। ଆଜ୍ଞା, ଆଜ୍ଞା, ଆଜ୍ଞା। ଏ ମଝିରେ ବି ଗଣେଶ ପୂଜା ପ୍ରୋଗ୍ରାମ ମାନେ କେତେଟା ଭଳିଆ କରିଛନ୍, ଦୁର୍ଗା ପୂଜାଟା ବାକି କେତେଟା ବୁକିଂ ହେଇଛେ। ଆଜ୍ଞା। ସେଟା ବି ଭଲ୍ ଚାଲିଛେ ଆଜ୍ଞା। ଆଜ୍ଞା, 2 ନମ୍ବର ବି ଅବଦାନ ଦେଇ ସାରିଛନ୍ ନାଇଁ କି ଆଜ୍ଞା? ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା। ଯେହେତୁ ବହୁତ ଖୁସି ଲାଗ୍ସି ଆଜ୍ଞା, ଜଣେ କଳାକାରଟା ଯଦି ଛୋଟରୁ ଆଗକେ ଯେନ୍ ବଢ଼ବା ଲାଗି ଚେଷ୍ଟା ଯେନ୍ କରସନ୍, ଆଜ୍ଞା। ଆପଣ ବି ସେନ୍ତି ଟାଇପ୍‌ରେ ଯେନ୍ କରିଛନ୍, ତ ଆମର ଦର୍ଶକ ମାନକେ ତ ବହୁତ ଖୁସି ଲାଗୁଛେ ଆଜ୍ଞା, ଆର୍ ଆପଣକେ ଅନେକ ଲୋକ୍ ବି ଜାଣିଛନ୍ ଆଜ୍ଞା। ତ ଦେଖନ୍ ଆଜ୍ଞା, ଆପଣ ଗୀତ୍ ମାନେ ଯେନ୍ ଆପଣ ଗାଏସନ୍, ତ ଆପଣ ନିଜେ ଲେଖା ଲେଖି କରସନ୍ ନା କେନ୍ ଗୁରୁ? ହଁ, ନାଇଁ, ନାଇଁ, ମୁଇଁ ନିଜେ ଲେଖ୍ସି ଆଜ୍ଞା। ଆଜ୍ଞା, ଆଜ୍ଞା। ଆଜ୍ଞା। ଏଟା ଏଇ ଗୀତ୍ ଲେଖବାଟା କେତେ ଦିନ ଖଣ୍ଡେ ହେଲା ଆଜ୍ଞା? ମୁଇଁ ତ ଆଜ୍ଞା ଯେତ୍କି ବେଲେ ଆମର ଗାଁର ଆଗର ଷ୍ଟୋରି ଚାଲିଥିଲା ନି କେଁ? ଆଜ୍ଞା। ସେ ବେଲୁନ୍ ଗୀତ ମାନକେ ଗାଇ ଗାଇ କରି ଟିକେ ଏକ୍ସପିରିଏନ୍ସ ବଢ଼ଲା ପରେ ନି କେଁ? ଆଜ୍ଞା। ଯେତ୍କି ବେଲେ ଅଲଗା ଅଲଗା ପାର୍ଟି ମାନକେ ନାଇଁ ଗଲି କି, ଆଚ୍ଛା। ସେତ୍କି ବେଲେ ମୋର୍ ନିଜର ଲେଖା ଏଖା ମୁଇଁ ଷ୍ଟାର୍ଟ କଲି ନା। ଆଜ୍ଞା, ଆଜ୍ଞା। ତ ଦର୍ଶକ ବନ୍ଧୁ ମାନେ ଚାହେଁସନ୍ ଆଜ୍ଞା, ଆପଣ ଯେନ୍ ଆମର୍ ଯମୁନାବାହାଲ ନାଟକରେ ଗୋଟେ ଗୀତ ଗାଇଛନ୍ ଆଜ୍ଞା, ମିଲନ ମଧୁର ମିଲନ, ମିଲନ ମଧୁର, ଏଇ ଗୀତଟା ବେଶ ମନ ଛୁଆଁ ହେସି ଆଜ୍ଞା। ଆଉ ଦର୍ଶକ ମାନଙ୍କର ମାନେ ସବକର ଇ ଗୀତଟା ଆତ୍ମାରେ ରହିଯାଇଛେ ଆଜ୍ଞା। ତ ସେ ଗୀତ ଟିକେ ଆମର ଦର୍ଶକ ବନ୍ଧୁ ମାନେ ଟିକେ ଶୁଣେଇଦେଲେ ଆଜ୍ଞା, ବହୁତ ଖୁସି ଲାଗବା। ଠିକ୍ ଅଛେ ଆଜ୍ଞା। ମିଲନ ମଧୁରାତି ମିଲନ, ପଞ୍ଚମନ ଚାହେଁ ମିଲନ, ମିଲନ ମଧୁରାତି ମିଲନ, ପଞ୍ଚମନ ଚାହେଁ ମିଲନ। ତୁମ ପରସେ ମୋ ମନ ହସେ, ତୁମ ପରସେ ମୋ ମନ ହସେ, ମୋ ଅଙ୍ଗ ସାରା ଜାଗି ଉଠେ କମ୍ପନ। ମିଲନ ମଧୁରାତି ମିଲନ, ପଞ୍ଚମନ ଚାହେଁ ମିଲନ। ବହୁତ ବହୁତ ସୁନ୍ଦର ଆଜ୍ଞା। ଯେହେତୁ ଆମର ଦର୍ଶକ ବନ୍ଧୁମାନେ ମିଲନ ମଧୁର ଗୀତ ବି ଶୁଣି ସାରିଲେ, ଆଉ ଏଇ ଗୀତ ବି ବେଶ କରି ଶୁଣିଛନ୍, ଆଉ ମାନେ ସମସ୍ତଙ୍କର ହୃଦୟରେ ଏଇ ଗୀତଟା ଏବେ ବି ରହିଛି ଆଜ୍ଞା। ଆକ୍ଚୁଆଲି ଆଜ୍ଞା, ଏଇ ଗୀତ ନେଇକେ, ଏଟା ଆମର ଆମଜୋର ନେଇକେ ଡମରୁଧର ବାଗ ଆଜ୍ଞା। ଆଜ୍ଞା, ଆଜ୍ଞା, ନମସ୍କାର ଆଜ୍ଞା। ଗୁରୁଜୀ ନମସ୍କାର। ତାଙ୍କର ସେ ଆଜ୍ଞା ଏଖା ମୁଇଁ ଫୋନ୍ କରି କରି ସ୍ୱର ନେ ଗୁଟେ ବନେଇ ଦେନ ଆଜ୍ଞା ବୋଲାକେ ଆଜ୍ଞା କରିଦେଲେ ମକେ। ଆଜ୍ଞା, ଆଜ୍ଞା। ପୁରା ବହୁତ ମକେ ଏନ୍ତା ବି ପାଞ୍ଚ ଛଅଟା ଗୀତ ଖଣ୍ଡେ ସାହାଯ୍ୟ କରିଛନ୍ ଲେଖା ଲେଖା। ହଁ, ହଁ, ହଁ। ଯା ହଉ ଆଜ୍ଞା, ଯେ ଡମରୁଧର ବାଗ ଆଜ୍ଞା ବି ଲେଖି ଦେଇଛନ୍ ବି, ତ ଆପଣ ଯେ ସେଟାକେ ସଜେଇ କରି ଯେନ୍ ଗୀତ ଗାଉଛନ୍ ଆଜ୍ଞା, ତ ସେ ଆଜ୍ଞାଙ୍କର ବି ନାଁ ଉଡୁଛେ, ଆପଣଙ୍କର ବି ଚାଲିଛେ ଆଜ୍ଞା। ତ ଆଜ୍ଞା, ଇ ମଞ୍ଚରେ ଆପଣ ଯେନ୍ ଆପଣ ଇ ନାଟଟା କାଟିଛନ୍, ଭରସା ଭାଙ୍ଗିଲେ ବରସା ରାଣୀ। ତ ଇ ନାଟରେ କେତେ ନାୟିକା ଅଛନ୍ ଆଉ ନାୟକ ଭୂମିକା ମାନେ ଆପଣ ଇନେ ବେଲେ ଦିଟା ହିରୋଇନ୍ ରଖା ହେଇଛେ ଆଉ ହିରୋ ଗୁଟେ ରଖା ହେଇଛେ। ଆଜ୍ଞା। ଆଉ ଜଣେ ହିରୋଇନ୍ ଅଛନ୍ ତ ଆପଣଙ୍କର ଭଉଣୀ? ହଁ, ହଁ, ହଁ। ସେଟା ତ ଆଜ୍ଞା ମୋର୍ ସାନ ଭାଇ ଏକା ସେ। ସାନ ଭାଇ ଏକା। ଇନେ ଷ୍ଟୋରିଟା ଆକ୍ଚୁଆଲି ନାଇଁ କେଁ, ହେନ୍ତି କିଛି ଆଗରୁ କିଛି ତ ମୁଇଁ ଭାବି ନାଇଁ ଥି, ନାଟ ଲେଖବି ବୋଲିକି ବି କିଛି ପ୍ଲାନିଂ ନାଇଁ ଥାଇ। ଆଜ୍ଞା। ତାରପରେ ମାନେ ଏଇଟା ଏକା ଗୁଟେ ଦି ଭାଇ ଯାକ ହିରୋଇନ୍ ରୋଲ୍ କରୁଛୁ। ଆଜ୍ଞା। ତ ଡବଲ ହିରୋଇନ୍ ରହେଲା ଷ୍ଟୋରି ଗୋଟେ ବନାଉ। ଆଜ୍ଞା। ଫେର୍ ଭାବଲି, ଦି ଭାଇ ଯାକ ଦେଖବାର୍ ଲାଗି ପ୍ରାୟ ଟିକେ ମାନେ ସେମ୍, ସେମ୍, ସେମ୍ ଦିଶୁଛନ୍। ସେମ୍, ଜାଁଲା ଭାଇ। ହାଏ, ସେଥିର୍ ଲାଗି ନାଇଁ କେଁ, ଷ୍ଟୋରିରେ ଏନ୍ତା କରାହେଇଛେ ଯେ ଦିଟା ହିରୋଇନ୍ ଦି ଭଉଣୀ। ଆଜ୍ଞା। ବୋଲେ ଜାଁଲା ଭଉଣୀ କରାହେଇଛେ। ଆଜ୍ଞା, ଆଜ୍ଞା। ହାଏ। ତ ଆପଣ ଯେନ୍ ଦୁଇ ଭଉଣୀ ମିଶିକରି ଗୋଟେ ମଞ୍ଚରେ ଯେନ୍ ଅଭିନୟ କରୁଛନ୍, ତ ଆପଣ କେନ୍ତା ଲାଗୁଛେ? ବହୁତ ଖୁସି ଲାଗ୍ସି ଆଜ୍ଞା, ଭଲ୍ ଲାଗ୍ସି, ଏନ୍ତି କିଛି। ଯେତେ ହେଲେ ବି ଗୋଟେ ଭାଇ ଭାଇ ଗୋଟେ ହଁ, ହଁ, ହଁ। ଅଭିନୟ କରୁଛନ୍। ବହୁତ ବହୁତ ଖୁସି ଲାଗ୍ସି। ଆର୍ ଦେଖବାର୍ ଗଲେ ନାଇଁ କି ଆଜ୍ଞା, ବୋଲେ ଫିଲିଙ୍ଗସଟା ବହୁତ ଆର୍ ବଢ଼ସି, ମୁଇଁ ଭାବି ନେସି। ଆଜ୍ଞା। ଆଚ୍ଛା, ରିଅଲରେ ଦି ଭାଇ। ଆଜ୍ଞା, ଆଜ୍ଞା। କିନ୍ତୁ ନାଟ ଷ୍ଟେଜରେ ନାଇଁ କେଁ ଦି ଭଉଣୀ ବୋଲେ, ଦି ଭଉଣୀ ଭଳିଆ, ଏନ୍ତା ବୋଲେ, ସେମ୍ ଫିଲିଙ୍ଗସ୍ ବି ଆସସି। ଆଜ୍ଞା, ଆଜ୍ଞା, ଆଜ୍ଞା। ଖୁବ୍ ଖୁସି ଲାଗୁଛି। ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା। ଯେହେତୁ ଆମର ଦର୍ଶକ ବନ୍ଧୁମାନେ ବି ଜାଣିଛନ୍ ଆପଣକେ ଆଉ ଆପଣଙ୍କର ସେ ମାନେ ଚୂଡ଼ାମଣି ଭାଇକେ କରି ଦୁଇ ଭାଇ ଦୁଇ ଭଉଣୀ ରୋଲ୍ କରୁଛନ୍ ବୋଲିକରି। ହଏ, ହଏ, ଗୋଟେ ଗୋଟେ, ଶୁଣନ୍। ଆଜ୍ଞା। ଏଟା ଗୋଟେ ଗୋଟେ ପେଣ୍ଡାଲରେ ନାଇଁ କେଁ ପ୍ରାୟ ଟିକେ କନଫ୍ୟୁଜ ବି ହେଇଯାଏସନ୍। ଆଜ୍ଞା, ଆଜ୍ଞା। ଯେତ୍କି ବେଲେ ମୁଇଁ ଷ୍ଟେଜରୁ ମୋର୍ ଅଭିନୟ ସାରିକରି ପ୍ରସ୍ଥାନ କଲି, ଆଜ୍ଞା। ନେକ୍ସଟ ଜଷ୍ଟ 2-4 ମିନିଟ୍ ଛାଡ଼ିକରି ଫେର୍ ଯଦି ମୋର୍ ଭାଇର୍ ସିନ୍ ଯଦି ପଡ଼ି ଯାଉଛେ, ବୋଲେ ଏତ୍କି ଜଲ୍ଦି କେନ୍ତା କରି ଯାଇକରି କଷ୍ଟ୍ୟୁମ୍ ଚେଞ୍ଜ କରିଦେଇକରି ଫେର୍ ଆସି ପାରଲେ? ଏନ୍ତା ବି ଭାବସନ୍। ବୋଲେ ଗୋଟେ ଗୋଟେ ଜାଗାନେ ଗୋଟେ ଲୋକ୍ ଦୁଇଟା ରୋଲ୍ କରୁଛନ୍ ବୋଲିକରି ଭାବସନ୍। ପେଣ୍ଟିଂ ରୁମ୍ ପତେ ବି ତାର୍ ମାନେ ଯାଇକରି ଦେଖି ଯାଇଛନ୍ ଆଜ୍ଞା। ଆଜ୍ଞା, ଆଜ୍ଞା। ବହୁତ ସୁନ୍ଦର କଥା ଆଜ୍ଞା। ଯାହା ହଉ, ଏମିତି କଳାଟା ବି ଚାଲିଥାଉ ଆଜ୍ଞା। ଦୁଇ ଭାଇ ବି ଭଲ୍ ଅଭିନୟ କରିକରି ଯେନ୍ ମଞ୍ଚରେ ଦେଖେଇ ପାରୁଛନ୍ ଦର୍ଶକକେ, ଦର୍ଶକକେ ଖୁସ୍ କରି ପାରୁଛନ୍, ସେଥିର୍ ଲାଗି ବହୁତ ଖୁସି ଆଜ୍ଞା। ଯଦି ଆଉ ଗୋଟେ ଗୀତ ଅଛି ବେଲେ ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣେଇ ଦିଅନ୍ ଆଜ୍ଞା। ଆଜ୍ଞା, ଠିକ୍ ଅଛି। ଏବେ ଆମର ଯେନ୍ ଚାଲିଛେ ଭରସା ଭାଙ୍ଗିଲା ବରଷା ରାଣୀ ନାଟକର ଆଉ ଗୋଟେ ଗୀତ ଗାଇ ଦଉଛେଁ। ଆଜ୍ଞା। ସେଟା ଆକ୍ଚୁଆଲି ହିରୋଇନଟା ଡେଲିଭରି ନେ ରହୁଛନ୍, ହିରୋ ଛାଡ଼ି କରି ପଲେଇଛନ୍। ପଲେଇଛନ୍। ହିରୋ ସାଙ୍ଗରେ ସାକ୍ଷାତ ନାଇଁ ହେଲା ନା। ଆଜ୍ଞା। ତ ସେ ନାଇଁ କେଁ ହିରୋଇନର ବୋଲେ ମୋର୍ ଗାଁ ବୋଲସି ନା, ଆଜ୍ଞା। ପ୍ରୀତିପୁର ରହୁଛେ ହିରୋଇନର ଗାଁ। ତ ପ୍ରୀତିପୁର ଗାଁର ସମସ୍ତେ ଯେତ୍କି ଜାଣି ପାରୁଛନ୍, ମ୍ୟାରେଜ୍ ନାଇଁ କରିବା ପୂର୍ବରୁ ଯେନ୍ ଡେଲିଭରି ହେଇଯାଇଛେ, ତ ସେ ବିଷୟରେ କହିକରି ସେ ଲୋକ୍ ଗାଁରୁ ତାକେ ତଡ଼ି ଦଉଛନ୍। ତଡ଼ି ଦଉଛନ୍, ହଁ। ତଡ଼ି ଦେଲା ପରେ ସେ ସମ୍ପୂର୍ଣ୍ଣ ଏକା ହେଇଯାଉଛେ। ଆଜ୍ଞା। ଘରୁ ବାହାରି ସାରିଲା ପରେ ସେ ତାର୍ ଯେତ୍କି ବେଲେ ଛୁଆ ରହିଯାଇଛେ ପେଟ୍ ଭିତରେ, ଆଜ୍ଞା। ତାକେ କେନ୍ତା କରି ଲାଲନ ପାଲନ କରବି, କେନ୍ତା କରି ତାକେ ବୋଲେ ପ୍ରସବ କରବି, ସେ ଭଳିଆ ଗୋଟେ ଏଟା ରହିକରି ଗୋଟେ ଟାଇପ୍‌ର ଗୀତ ଗୋଟେ ଅଛେ, ଛୋଟ ଛୁଆକେ ନେଇକରି ସେଟା। ମୋ ସୁନା ଧନ, ମୋ ସୁନା ଧନ, କେମିତି ଆସରା ଦେବି, ଭାବୁଛି ମନ, କେମିତି ଆସରା ଦେବି ଭାବୁଛି ମନ। ଦୁନିଆ ଆଜି କରିଛି ପର, ନିଜେ ଭୁଲିଛି ଠିକଣା ମୋର। ଭାଙ୍ଗିଗଲା ସବୁ ଆଶା, ସବୁ ସପନ, ମୋ ସୁନା ଧନ, ମୋ ସୁନା ଧନ, କେମିତି ଆସରା ଦେବି ଭାବୁଛି ମନ, କେମିତି ଆସରା ଦେବି ଭାବୁଛି ମନ। କଣ ନଥାଇ ବରଷା କାହିଁକି ଅଦିନରେ ଆଜି ପଡ଼େ ଝରି। ବହୁତ ସୁନ୍ଦର ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ଯେହେତୁ ଆମର ଦର୍ଶକ ବନ୍ଧୁମାନେ ଯେନ୍ମାନେ ଦେଖୁଛନ୍, ସେମାନକେ ଗୀତ ବି ଶୁଣେଇଦେଲେ। ତ ଏଇ ଗୀତଟା ଆପଣ ନିଜେ ଲେଖିଛନ୍ ଆଜ୍ଞା? ହଁ, ମୋର ନିଜର ଲେଖା ଆଜ୍ଞା। ଆଜ୍ଞା। ତ ଆପଣ ପଢ଼ାପଢ଼ି କେତେ କରିଛନ୍ ସାର୍? ମୋର ପଢ଼ାପଢ଼ି +2 ଏକା। +2 ଆରେ ଉପରକେ ନାଇଁ ବଢ଼ଲି ନା। ସାର୍। ଘରର ପ୍ରୋବ୍ଲେମ୍ ହେଲା। ଆଜ୍ଞା। +2 ସରଲା ପରେ ପରେ ତ ଘରେ ମ୍ୟାରେଜ୍ ଫ୍ୟାରେଜ୍ କରେଇଦେଲେ ନା, ପଢ଼ାପଢ଼ି ନାଇଁ କରି ନା। ଯାହା ହଉ ଆଜ୍ଞା, ଯାହା ହେଲେ ବି ଗୋଟେ କଳା, ମାନେ ମଣିଷଟା ଜନମ ନେସି, ମାନେ ସେ ଗୋଟେ ଜୀବନ ଜୀବିକା ଖୋଜସି ଆଜ୍ଞା। ଆଜ୍ଞା। ତ କେନ୍ ଦିଗକେ ଗଲେ ମତେ ନାଁ ବି ଟିକେ ହେବା କି ରୋଜଗାର ଟିକେ ହେବା ବୋଲିକରି, ଯାହା ବି ହଉ, ନିଶା ହଉ ଅବା ପେସା ବି ହଉ ଆଜ୍ଞା, ସେ ହିସାବେ ଏକା ଇଟା କରବାର୍ ପଡ଼ସି ଆଜ୍ଞା। ଆଗକେ ଆଉ କେନ୍ କେନ୍ ପୁରାଣ ପୁରାଣି ଲେଖା ଲେଖି କରବାର୍ ଲାଗି ମାନେ ଉଦ୍ୟମ ଚାଲିଛେ ଆଜ୍ଞା। ଏନ୍ତା ବୋଲେ ପ୍ରାୟ ଦୁଇ ତିନି ଖଣ୍ଡ ଗାଁରୁ ଫୋନ୍ ବି କରୁଛନ୍, ଷ୍ଟୋରି ଗୋଟେ ଦିଅ ବୋଲିକିନା। ବାକି ମୁଁ ଟିକେ ଟାଇମ୍ ନିର୍ଭର କରିପାରବା ଆଜ୍ଞା। ଆଜ୍ଞା। ତ ଦେଖ ନା, ବୋଲେ ପ୍ରାୟ ଟାଇମ୍ ବୋଲେ ପେଣ୍ଟିଂ କାମ ବେଶୀ ଟିକେ ରହିସି ମତେ। ସାର୍। ଏବେ ଘରର ଚାଷବାସ କାମରେ ଟିକେ ଟାଇମ୍ ଦେଇ ନାଇଁ ପାରୁଛେ ମୁଇଁ। ଆପଣ ଏଇ ମହରାରେ ବି ଆପଣ ଅଭିନୟ କରିଛନ୍ତି କି ଆଜ୍ଞା? ନାଇଁ ଆଜ୍ଞା, ମୁଇଁ ସେନେ ଅଭିନୟ ନାଇଁ କରି। ଆଜ୍ଞା। ତ ଏଇ କଳା ବ୍ୟତୀତ ଆପଣ ଆଉ କେନ୍ କେନ୍ କର୍ମଧନ୍ଦା ମୂଳକ ଅଛେ ଆଜ୍ଞା? ମୋର୍ ବୋଲେ ଦେଖୁନ୍ ଆଜ୍ଞା, ମୁଇଁ ଆକ୍ଚୁଆଲି ନାଟ୍ ଲାଇନ୍‌କେ ପଛେ ଆସିଛେ ମୁଇଁ। ଆଜ୍ଞା। ମୋର୍ ଷ୍ଟାର୍ଟିଂ ହଉଛେ ପେଣ୍ଟିଂ ଲାଇନ୍‌ରେ ମୋର୍ ଥିଲା। ସାର୍। ପେଣ୍ଟିଂ ଆଗେ କରୁଥିଲି, 2006ରୁ ମୋର୍ ଷ୍ଟାର୍ଟିଂ ଆଏ ପେଣ୍ଟିଂ। ଆଜ୍ଞା। ସେନେ ପେଣ୍ଟିଂ କାମ ଚାଲିଥାଏ, ଫେର୍ ସେ ଭିତରେ 2012ରେ ଏଖା ନାଟ୍ ଲାଇନ୍‌କେ ଆସଲି। ଆଜ୍ଞା, ଆଜ୍ଞା। ତ ପେଣ୍ଟିଂ ଲାଇଫ୍‌ରେ ବି ବହୁତ ଖୁସି ଆଜ୍ଞା, ବହୁତ ଏରିଆକେ ଯାଇକରି କାମ ମାନେ କରିଛେ, ହଁ, ବହୁତ ଲୋକର୍ ସାଙ୍ଗେ ଚିହ୍ନା ପରିଚୟ ବି ହେଇପାରିଛେ। ଏବେ ବର୍ତ୍ତମାନ ପେଣ୍ଟିଂ କାମ ଚାଲିଛେ କି ନାଇଁ ଆଜ୍ଞା? ଚାଲିଛେ ଆଜ୍ଞା, ଏବେ ବି ଚାଲିଛେ। ସାର୍। ହଁ। ଆଉ ପେଣ୍ଟିଂ ବ୍ୟତୀତ ଆଉ ଆପଣ କେନ୍ କାମ କରସନ୍? ପେଣ୍ଟିଂ ବ୍ୟତୀତ ବୋଇଲେ ଚାଷ କାମ କର। ଚାଷବାସ ବି କରସନ୍? ହଁ, ପେଣ୍ଟିଂରେ ଦେଖନ୍, ଏବେ ମୂର୍ତ୍ତି କାମ ଗୋଟେ ବି କରୁଛେଁ। ଆଜ୍ଞା। ମୂର୍ତ୍ତି, ତାପରେ ଡେକୋରେସନ୍, ଲକ୍ଷ୍ମୀ ପୂଜା, ଦୁର୍ଗା ପୂଜା, ଗଣେଶ ପୂଜା ଡେକୋରେସନ୍ କାମ ମାନେ। ଆଜ୍ଞା। ତାପରେ ବିହା ଘର ଯେନ୍ଟା କି ମାନେ ମ୍ୟାରେଜ୍ ୱାଲ୍ ରାଇଟିଂ ଫାଇଟିଂ, ତାପରେ ଆମର ଗାଡ଼ି, ବରତି ଗାଡ଼ି ଡେକୋରେସନ୍ ଏଟା ମାନେ ଚାଲସି ଆଜ୍ଞା। ଆଜ୍ଞା, ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ଯେନ୍ ଆଡ଼େ ବି ତ ଗୋଟେ ରୋଜଗାର ତ ପନ୍ଥା ବାହାର କରବାର ପଡ଼ବା ନା ଆଜ୍ଞା। ଆଉ ଗୋଟେ ଜିନିଷରେ ବି ଟିକେ ନେଇ ହୁଏ ଆଜ୍ଞା, ଦୁଇ ତିନିଟା ଜିନିଷକେ ଟିକେ ଜାବୁଡ଼ି ଧରଲେ ଏକା। ଠିକ୍ କଥା ଆଜ୍ଞା। ଆଜ୍ଞା। ଖାଲି ଚାଷ ଲାଇନ୍‌କେ ଯାଇକରି ବି ପରିବାର ପ୍ରତିପୋଷଣ କରବାଟା ବହୁତ କଷ୍ଟ ହେ। ଆଜ୍ଞା। ସେ ସାଙ୍ଗେ ସାଙ୍ଗେ ଆଉର୍ ବି ଯେନ୍‌କି ଆଉଟ୍ ଇନକମ୍ ହେଲା ବେଲା କିଛି ଗୋଟେ ବି ଦିନକେ 200-400 ଗୋଟେ କମେଇ ପାରବା ଭଳିଆ ପ୍ଲାନିଂ ନାଇଁ କଲେ ଆଜିକାଲି ଚଲି ହେବାଟା ଚଲବାଟା ବହୁତ ମୁସ୍କିଲ। ଆଜ୍ଞା, ଆଜ୍ଞା। ବହୁତ ସୁନ୍ଦର କଥା ଆଜ୍ଞା। ଯେହେତୁ ଆମର ଦର୍ଶକ ବନ୍ଧୁମାନକେ ବି ଆପଣଙ୍କର ଯେ ନାଟ୍ ବ୍ୟତୀତ ବି ଆଉ ଅନ୍ୟ ବି ମାନେ କର୍ମଧନ୍ଦାମୂଳକ ଅଛେ ସାଇଡ୍ ସାଇଡ୍‌ରେ ଟିକେ ଟିକେ। ତ ଆଜ୍ଞା, ଆପଣ ଯେନ୍ ଭରସା ଭାଙ୍ଗିଲା ବରଷା ରାଣୀ। ରାଣୀ, ହଁ। ତ ଇ ନାଟ୍‌କେ ପ୍ରାୟ ମୁଇଁ ବି ଦୁଇ ତିନି ଥର ଦେଖିଛେଁ, ଆଉ ଅନେକ ଗୁଡ଼ାରେ ଆପଣଙ୍କର ଯମୁନାବାଦ ଥରେ ବି ମୁଇଁ ଦେଖିଛେଁ ଆଜ୍ଞା ନାଟ୍। ଆଜ୍ଞା। ଆଉ ଆପଣଙ୍କର ଗାଁର ନାଟ୍ ବି ଥରେ ଦୁଇ ଥର ଦେଖିଛେଁ। ହଁ। ତ ଯେନ୍ତା ଆପଣ ଗୋଟେ ଅଭିନୟ କରସନ୍ ଯେନ୍ ପ୍ୟାଥେଟିକ୍‌କେ ନେଇକରି, ଆଜ୍ଞା, ଆଜ୍ଞା। ତ ସେ ପ୍ୟାଥେଟିକ୍‌ଟା ସାକ୍ଷାତ ଯେନ୍ତା କି ମାନେ ଏକ୍ଜାକ୍ଟଲି ଜିଅନ୍ତା ଭଳିଆ ଯେନ୍ତା ଲାଗ୍ସି, ତ କେନ୍ତା ମାନେ ଆପଣ ଅନୁଭବ କରି କରି ଯେନ୍ତା ପ୍ୟାଥେଟିକ୍‌ଟା ଦେଖେସନ୍? ଆକ୍ଚୁଆଲି ଷ୍ଟେଜ୍‌କେ ଯାଇଛ ମାନେ ନାଇଁ କେଁ? ଆଜ୍ଞା। ଏବେ ଆମର ଇ ଷ୍ଟୋରିର କଥା କହିଦେସି। ସାର୍। ଭରସା ଭାଙ୍ଗିଲା ବରଷା ରାଣୀ। ଆଜ୍ଞା। ସେନେ ମୁଖ୍ୟ ନାୟିକା ହଉଛେ ମୁଇଁ। ଆଜ୍ଞା। ଯେନ୍ଟା କି ବର୍ଷା ରାଣୀ ରୋଲରେ ଅଭିନୟ କରସି। ସାର୍। ତ ଇନେ ବି ପ୍ରାୟ ବର୍ଷା ରାଣୀର ବହୁତ ପ୍ୟାଥେଟିକ୍ ସିନ୍ ରହିଛେ ଇନେ। ଆଜ୍ଞା। ତ ଷ୍ଟେଜ୍‌କେ ଗଲା ବେଲେ ନାଇଁ କେଁ ଆଜ୍ଞା, ରିଏଲ୍ ମୁଇଁ ଯେନ୍ତା କି ବର୍ଷା ରାଣୀ ନିଜେ ନିଜେ ଭାବବାର୍ ପଡ଼ସି ଆଜ୍ଞା। ସାର୍। ଆର୍ ଯେନ୍ ସିନ୍ ରହୁଛେ ଦୁଃଖ ଭରା ସିନ୍, ସେ ସିନ୍‌ରେ ପୁରା ସମ୍ପୂର୍ଣ୍ଣ ହଜି ଯିବାକେ ପଡ଼ବା। ଆଜ୍ଞା, ଆଜ୍ଞା। ତେବେ ଯାଇକରି ପ୍ରକୃତରେ ପ୍ୟାଥେଟିକ୍ ଯେନ୍ କୋହଟା ନିକେ ବାହାରି ପାରବା। ନାଇଁ ହେଲେ ନାଇଁ ବାହାରି ପାରେ। ଜିଅନ୍ତା ଭଳିଆ ଯେନ୍ ଲାଗୁଛେ। ହଁ, ହଁ, ହଁ। ଦର୍ଶକକେ ବି ସେମିତି ଲାଗୁଛେ ସାର୍। ଆଜ୍ଞା, ଆପଣ ଠିକ୍ କଥା କହିଲେ। ମୁଇଁ ନିଜେ ପ୍ରତ୍ୟକ୍ଷଦର୍ଶୀ, ଏଟା ନିଜେ ଦେଖିଛେ ମୁଇଁ। ଆଜ୍ଞା। ଏଟା ସମସ୍ୟା ସେ ଗାଁ ନା ତ ଟିକେ କହି ନାଇଁ ପାରେ। ଆଜ୍ଞା। କିନ୍ତୁ ପ୍ରାୟ ଦି ଚାରି ଖଣ୍ଡ ଗାଁରେ ବି ଦେଖିଛେଁ। ଗୋଟେ ପେଣ୍ଡାଲ, ଗୋଟେ ପ୍ରୋଗ୍ରାମରେ ଯେତ୍କି ବେଲେ ଆମର ମାମୁଁ ଆଉ ଭାଣିଜୀର ସିନ୍ ପୁରା ପ୍ୟାଥେଟିକ୍ ସିନ୍ ରହୁଛେ, ତ ସେ ସିନ୍ ଯେତ୍କି ବେଲେ ସରଲା, ସରେଇ କରି ଯେତ୍କି ବେଲେ ଆସୁଛୁ ନାଇଁ କେଁ, ପୁରା ଆମର ଗେଟ୍ ପାଖରେ ଗୋଟେ ଲୋକ୍, ପୁରା ୟଙ୍ଗ ଲୋକ୍। ଆଜ୍ଞା, ଆଜ୍ଞା। ସେ ପୁରା ତାଙ୍କର ଆଖିରୁ ଲୁହ ଝରି ଯାଉଥାଏ। ଆଜ୍ଞା। ଯେତ୍କି ବେଲକେ ଷ୍ଟେଜରୁ ତଲକେ ଉତରି ଦେଲା ହେଲେ ନି କେଁ, ତଲକେ ଓହ୍ଲାଲା ବେଲକେ ସାଙ୍ଗେ ସାଙ୍ଗେ ସେ ଲୋକ୍ ମୋର୍ ଗୋଡ଼ ଦୁଇଟାକେ ଧରଲେ ଆରୁ ପୁରା ହାତ ଯୋଡ଼ି ଦେଲେ ମୋକେ। ଦଣ୍ଡବତ କଲେ। ଭଗବାନ, ମୁଇଁ ଭାବଲି, ଆକ୍ଚୁଆଲି ତମେ ଏକା ଆଜ୍ଞା ଦର୍ଶକ ହେ। ରିଅଲ ଷ୍ଟୋରିକେ ବୁଝି ପାରୁଛ। ଆଜ୍ଞା। ସେଥିର୍ ଲାଗି ଏଖା ଏବେ ଆମେ ଯେନ୍ତା ଅଭିନୟ ଯେନ୍ତା ରିଅଲ ଟାଇପ୍‌ର କରୁଛୁଁ, ଦର୍ଶକ ବି ଯଦି ରିଅଲ ଷ୍ଟୋରିକେ ଯଦି ବୁଝବା, ତେବେ ଯାଇକରି ସେ ନାଟର ମଜା ବି ମଜାଟା ପାଇପାରବା ଆଉ ନାଟ ସେ ଗୋଟେ ହଏ, ହଏ। ଏନ୍ତା ହେଇଛେ। ଆର୍ ମଝିରେ ବି ଗୋଟେ ଥର ଏଟା ହଉଛି ଆମର କୋଟାମାଲ। ଆଜ୍ଞା, ଆଜ୍ଞା। କୋଟାମାଲ, ହଁ। ହଁ, ହଁ। କୋଟାମାଲରେ ପ୍ରୋଗ୍ରାମ କରୁଥାଉଁ। ସେନେ ବି ନେଇକେଁ ପ୍ୟାଥେଟିକ୍ ସିନ୍ ଚାଲିଥାଏ। ଆଜ୍ଞା। ସେନେ ଆର୍ ଗୋଟେ ବହୁତ ଭିଡ଼ କଥାଟା ମୁଇଁ କହିବାକେ ଚାହୁଁଛେ। ଆଚ୍ଛା। ଏଟା ଆମର ରୋହିତ ନାଗେଶ ବାବା, ଆଜ୍ଞା। ଗୁରୁ ବାବା, ତାଙ୍କର ନମସ୍କାର ଜଣାଉଛେ। ତାଙ୍କର ଶ୍ୱଶୁର ଘର ଗାଁ ହଉଛି କୋଟାମାଲ। ଆଜ୍ଞା। ସେ କୋଟାମାଲ, ସେ କୋଟାମାଲକେ ଆମେ ପ୍ରୋଗ୍ରାମ କରି ଯାଇଥାଉଁ। ତ ସେ ନାଗେଶ ବାବା, ରୋହିତ ନାଗେଶ ବାବା, ତାଙ୍କର ଶ୍ୱଶୁର ଘର ଗାଁ ଆସିଥିଲେ ସେ। ଆଜ୍ଞା। ଆସିକରି ଆମର ନାଟକେ ପୁରା ଲାଷ୍ଟ ପର୍ଯ୍ୟନ୍ତ ଦେଖିଲେ। ତ ସେ ବବା ନେଇକେ ଯେତ୍କି ନାଟ ଲାଷ୍ଟ ସରଲା, ଆଜ୍ଞା। ସରଲା ପରେ ମୋକେ ଡାକଲେ, ବବା, ବବା ବୋଲା ବୋଲେ। ଆଜ୍ଞା। ବବା, ଆସ, ତମକେ ଗୋଟେ ଜିନିଷ ଗୋଟେ ଦେଖାବି ବୋଇଲେ। କାଣା ଦେଖାବ, କାଣା ଦେଖାବ ବବା? ମାନେ କାଣା ଲାଗେ? ସେମାନେ ମୋବାଇଲରେ ଗୋଟେ ସୁଟିଂ କରିଥିଲେ। ଆଜ୍ଞା, ଆଜ୍ଞା। ସିନ୍ ଯେନ୍ ହିସାବେ ଚାଲିଥାଏ ନେଇକେ, ପ୍ୟାଥେଟିକ୍ ସିନ୍ ଚାଲିଥାଏ, ସାଇଡ୍‌ରେ ଲୋକ୍ ଦର୍ଶକ ନେଇକେ ପୁରା କାନ୍ଦୁଥାନ୍, ଆଖିରୁ ଲୁହ ଝରୁଥାଏ। ଆଜ୍ଞା। ସେଟାକେ ସେ ବାବା ନେଇକେ ମୋବାଇଲରେ ସୁଟିଂ କରୁଥାନ୍। ସୁଟିଂ କରି କରି ସେ ଭିଡିଓକେ ସେ ବବା ଆନିକରି ମୋର୍ ପାଖେ ଦେଖାଲେ। ଆଜ୍ଞା, ଆଜ୍ଞା। ତ ମୋର୍ ଛାତି ଆରେ ଆକ୍ଚୁଆଲି ଆଜ୍ଞା 32ରୁ 34 ହେଇଗଲା। ହେଇଗଲା, 38 ଗୁଡ଼ା ହେଇଗଲା। ସେ ସିନ୍‌ର ଯେନ୍ତା ଏବେ ଡାଇଲଗ ଯେନ୍ତା ସ୍ଲୋ ସ୍ପିଡ୍, ସ୍ଲୋ ସ୍ପିଡ୍ ଯେନ୍ତା ବେଲେ ନାଇଁ ରହୁଛେ କି, ଆଜ୍ଞା। ସେ ଦର୍ଶକ ବି ନେଇକେ ମାନେ ହେଭି ଡାଇଲଗ ପଡ଼ିଗଲେ ଏନ୍ତା ଆଶ୍ଚର୍ଯ୍ୟ, ଏନ୍ତା ବୋଲେ ତାଙ୍କର ଯେନ୍ ଫିନିଶ୍ ନି କରେ, ସେ ଯେନ୍ ଲୁହ ତାଙ୍କର ଯେନ୍ ଆଖିରୁ ବାହାରି ଯାଉଥାଏ, ଆଜ୍ଞା। ମୁଇଁ ଦେଖିଦେଲି ଆର୍ ବହୁତ ଇମୋସନାଲ ହେଇଗଲି ମୁଇଁ। ଆଜ୍ଞା, ଆଜ୍ଞା। ଯାହା ହଉ ଆଜ୍ଞା, ବହୁତ ଖୁସିର କଥା ଆଜ୍ଞା, ଯେହେତୁ ଦର୍ଶକ ବି ଆପଣଙ୍କର ଯେନ୍ ପ୍ୟାଥେଟିକ୍‌ରେ ନିଜେ ଯେନ୍ ଆଖିର୍ ଲୁହ ଝରଉଛନ୍ ଆଜ୍ଞା, ସେଥିର୍ଲାଗି ବହୁତ ବହୁତ ଧନ୍ୟବାଦ ଆଜ୍ଞା। ଆପଣ ଯେନ୍ ଦେଖେଇ ପାରୁଛନ୍, ଆପଣଙ୍କର ମାନେ କଳାଟା ଦେଖବାଟା ଖୁସି ହଉଛନ୍ ଆଜ୍ଞା, ସେଥିର୍ ଲାଗି ଆଜ୍ଞା ଆପଣକେ ଏତେ ପ୍ରଶଂସା କରୁଛନ୍ ଆଜ୍ଞା। ଆଜ୍ଞା। ତ ବହୁତ ଏମିତି ଥାଉ ଆମର ଦର୍ଶକ ମାନଙ୍କର ଆପଣଙ୍କର ଉପରେ ଭଲ ପାଇବାର ଥାଉ ଆଜ୍ଞା। ଆଜ୍ଞା। ଯେ ହେଲେ ବି ତ ଆମେ ତ ଗୋଟେ ପଶ୍ଚିମ ଓଡ଼ିଶାର ଲୋକେ, ଆଉ ପଶ୍ଚିମ ଓଡ଼ିଶାରେ ତ ଗୋଟେ ସମ୍ବଲପୁରୀ ଫେମସ୍ ଅଛେ। ତ ସେ ସମ୍ବଲପୁରୀ ଗୋଟେ ଜାଣିଛନ୍ ବେଲେ ଆମର ଦର୍ଶକ ବନ୍ଧୁ ମାନକେ ଶୁଣେଇ ଦିଅନ୍ ଆଜ୍ଞା। ଆଜ୍ଞା। ଇନା ଠିକ୍ ଅଛି। ଇ ମନଟା ମୋର୍ ଡହଲ ବିକଲ ହେଉଛେ, ମୋର୍ ମନର ଯାକେ ମନ ଝୁରୁଛେ। ସଜନୀ ଲୋ, ସଙ୍ଗତେ ଲୋ, ବଉଲା ଲୋ, ମକର ଲୋ, ମୋର୍ ମନଟା ନାଇଁ ବୁଝୁଛେ, ଇ ମୋର୍ ମନଟା ନାଇଁ ବୁଝୁଛେ। ବହୁତ ବହୁତ ଧନ୍ୟବାଦ ସାର୍। ଯେହେତୁ ଦବି ଯାଇଛେ, ଦର୍ଶକ ବନ୍ଧୁ ମାନେ ସମ୍ବଲପୁରୀ ଟିକେ ଶୁଣିଦେଲେ। ହଏ ଆଜ୍ଞା। ତ ଦେଖୁନ୍ ଆଜ୍ଞା, ଆପଣଙ୍କର ଯେନ୍ କଳା କରି ଆସିଛନ୍, ଆଜ୍ଞା। ଆଉ ଆସିକରି ଯେନ୍ ଘରକେ ଯାଏସନ୍, ଘର ପରିବାରରେ କାଣା କହେସନ୍ ଆଜ୍ଞା? ପରିବାରରେ ବହୁତ ଖୁସି ଆସନ୍ ଆଜ୍ଞା, ଏମିତି କିଛି ଅପୋଜ ନାଇଁ କରନ୍। ଆଜ୍ଞା, ଆଜ୍ଞା, ଆଜ୍ଞା। ନାଟ ଲାଇନ୍ ଏବେ କାଣା ହଉଛେ ଆଜ୍ଞା, ନାଟ ତ ଗୋଟେ ନିଶା ବି ଆରେ ପେସା ଭଳିଆ ବି ହେଇଗଲା। ତ କିଛି କିଛି ଗୋଟେ ବି ଯାହା ପଇସା ଇନକମ୍ ହଉଛେ, ସେନେ ବି ପରିବାର କିଛି ଗୋଟେ ଚଲି ପାରୁଛେ ଆଜ୍ଞା। ଘରେ ଏମିତି କିଛି ମନା ନାଇଁ କରନ୍। ହଁ, ଆଜ୍ଞା। ହଁ। ତ ଘର ପରିବାରରେ କିଏ କିଏ ଅଛନ୍ ଆଜ୍ଞା? ପରିବାରରେ ବେଲେ ବାପା ତ ଖରାପ ହେଇଗଲେ ନା। ଆଜ୍ଞା। ଏବେ ମା ଅଛନ୍। ଆଜ୍ଞା। ତାପରେ ମୋର୍ ୱାଇଫ୍ ଅଛନ୍, ଆରୁ ପୁଅ ଗୁଟେ ଆଜ୍ଞା। ଆଜ୍ଞା, ଆଜ୍ଞା। ହଁ। ଯାହା ହଉ ଆଜ୍ଞା। ପୁଅକେ ବି ଏବେ ଚାଲିଛି, 10 ବର୍ଷ ଖଣ୍ଡେ ଚାଲିଛି। ପଢ଼ାପଢ଼ି ବି କରୁଛନ୍? ହଁ, ହଁ। ପ୍ରିନ୍ସ ନାଁ ଦିଆହେଇଛେ। ସେ ବାବୁ ଏବେ ଆମର ନନ୍ଦଗାଁ ଶିଶୁ ମନ୍ଦିରରେ ପଢୁଛନ୍। ଆଜ୍ଞା। ତ ଦେଖୁନ୍ ଆଜ୍ଞା, ଏବେ ତ ଆପଣ କଳା କରୁଛନ୍, ତ ଆଗାମୀ ଯେନ୍ ଭବିଷ୍ୟତ, ଆଗାମୀ ପିଢ଼ିର ଲୋକ ମାନେ ଅଛନ୍, ଆଜ୍ଞା। ସେମନ ଲାଗି କାଣା ବାର୍ତ୍ତା ରଖିଛନ୍ ଆଜ୍ଞା? ପିଢ଼ିମାନଙ୍କର ପାଇଁ ବାର୍ତ୍ତା ତ ମୁଇଁ ନିଶ୍ଚିତ ଭାବରେ ବୋଧେ କହିବି। ଆଜ୍ଞା। କଳାକାର ଲାଇନ୍ ଏନ୍ତା କିଛି ଖରାପ ଲାଇନ୍ ନାଇଁସେ। ଆକ୍ଚୁଆଲି ଆଗେ କହୁଥିଲେ ଯେ ନାଟୁଆ ମାନେ, ନାଟୁଆ ଯେନ୍ଟା କି ଟିକେ ଅଲଗା ଭାବନା ଟିକେ ଲଉଥିଲେ ଲୋକ୍ ବି। ଆଜ୍ଞା। କିନ୍ତୁ ଏବେ ସେନ୍ତା କିଛି ଲୋକ୍ ବି ନାଇଁ ଭାବବାର୍ ନା। ଏବେ ଭାବୁଛନ୍ ଗୋଟେ କଳାକାର ବୋଲି ଭାବୁଛନ୍, ଆର୍ ବହୁତ କିଛି ସମ୍ମାନ ବି ଦଉଛନ୍ ଆଜ୍ଞା। ଆଜ୍ଞା, ଆଜ୍ଞା। ତ ସମ୍ମାନ ବି ମିଲୁଛେ, ପ୍ଲସ୍ କିଛି କଳା କରବାର୍ ଲାଗି ସେ, ହଏ, ସମସ୍ତଙ୍କର ଲୋକ୍ ସାଙ୍ଗେ ବି ମିଲାମିଶା। ମିଲାମିଶା ହେଇପାରୁଛେ। ଆଜ୍ଞା। ଆରୁ ପେଟ୍ ପାଟ ଲାଗି, ପେଟ୍ ପାଟ ଲାଗି କିଛି ପଇସା ପତ୍ର ମିଲି ପାରୁଛେ। ତ ଯାହା ଏଇ ଜିନିଷଟା ବି ଆଜ୍ଞା ସମସ୍ତଙ୍କର ଦ୍ୱାରା ତ ନାଇଁ ହୁଏ। ନାଇଁ ହେଇପାରେ ଆଜ୍ଞା। ତ ମୁଇଁ ଦର୍ଶକ ବନ୍ଧୁମାନକେ ଗୋଟେ କଥା କହିବି, ଆଜ୍ଞା। ଯାର୍ ଯଦି କଳା ଅଛି, ଭଗବାନ ଯଦି ଯାହାକେ କଳା ଦେଇଛନ୍, ଆଜ୍ଞା। ବେଲେ ସେ କେବେ ବି ସେ କଳାକେ ଲୁକାୟିତ ଭାବରେ ନାଇଁ ରଖନ୍। ଆଜ୍ଞା, ଠିକ୍ କଥା। ପରିପ୍ରକାଶ କଲେ ଏକା ଲୋକଲୋଚନକେ ବି ଆସି ପାରବେ। ଆରେ ସମସ୍ତଙ୍କର ମାନେ ନଜରକେ ବି ଆସବେ, ସମସ୍ତେ ଜାଣି ବି ପାରବେ। ଜାଣି ପାରବେ, ହଁ। ଆଉ ସମ୍ମାନ ବି ମିଲି ପାରବା। ଆଜ୍ଞା। ତ ଦର୍ଶକ ବନ୍ଧୁମାନକେ ମୁଇଁ ଏତ୍କି କହିବି, କଳା ଲାଇନକେ ଆସନ୍। ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା। ଯେହେତୁ ଆମର ଦର୍ଶକ ବନ୍ଧୁମାନକେ ଯେନ୍ କହିଲେ, କଳାଟା ଯେନ୍ ଜାଣିଛନ୍, ତ ଲୁକାଇ ଥିବା ସେ ନାଇଁ ରହୁ, ହଁ। ଆର୍ ଲୋକଲୋଚନକେ ଆସୁ, ଆଉ କଳାଟା ମାନେ ବେଶ ଆଉ ବହୁତ ତଳରେ ଟିକେ ପ୍ରଚାର ପ୍ରସାର ହଉ ଆଜ୍ଞା। ସେ କଥା ବହୁତ ସୁନ୍ଦର କଥା କହିଲେ ଆଜ୍ଞା। କଳାହାଣ୍ଡି। ଆଜ୍ଞା। କଳାର ହାଣ୍ଡି। କଳାର ହାଣ୍ଡି, ହଁ। ତ କଳାର ହାଣ୍ଡି ଯେତ୍କି ବେଲେ ନାଁ ପାଇଛୁଁ, ଆଜ୍ଞା। ତ କଳାକେ ପରିପ୍ରକାଶ କଲେ ଯାଇକରି ଆମେ କଳାହାଣ୍ଡି ପିଲା ବୋଲିକରି ଆମକୁ ନିଜେ ଗର୍ବ ଲାଗ୍ବା। ଆଜ୍ଞା, ଆଜ୍ଞା। ବହୁତ ବହୁତ ଧନ୍ୟବାଦ ଆଜ୍ଞା। ଯେହେତୁ ଆମର କଳାହାଣ୍ଡି କଳା ବି ତ ଆଜ୍ଞା ଆଉ ଆମର ମାନେ ପଡ଼ୋଶୀ ରାଜ୍ୟ, ଆମର ପଡ଼ୋଶୀ ଜିଲ୍ଲା ମାନକେ ବି ଟିକେ, ହଁ, ହଁ। ପ୍ରଚାର ପ୍ରସାର ହଉଛେ ଆଜ୍ଞା। ଆଜ୍ଞା। ତ ଯାହା ହଉ, ଏତ୍କି ଗୋଟେ ଖୁସିର କଥା ଆଜ୍ଞା, ଯାହା ହେଲେ ଆମର ନବରଙ୍ଗପୁର ଗୋଟେ, ଆମର ପଡ଼ୋଶୀ ରାଜ୍ୟ ଛତିଶଗଡ଼ ଗୋଟେ, ଆମର ତ ସେଟା ନୂଆପଡ଼ା ତ ଆମର କଳାହାଣ୍ଡି ଏକା। ହଏ, ହଏ, ହଏ। ଏମିତି ଯେନ୍ ପ୍ରଚାର ପ୍ରସାର ହଉଛେ। ସବୁ ପ୍ରାୟ ବହୁତ କୋରାପୁଟ, ବଲାଙ୍ଗୀର, ଫୁଲବାଣୀ, ତୁମର ବହୁତ ରାୟଗଡ଼ା, ଆଜ୍ଞା। ପ୍ରାୟ ବହୁତ ଏରିଆ ଯାଉଛେ ଆଜ୍ଞା। ବହୁତ ଏରିଆ ଯାଉଛେ। ହଏ, ହଏ। ତ ଭିଡିଓକେ ଏତ୍କିରେ ଏଣ୍ଡ କର୍ମା ଆଜ୍ଞା। ଦର୍ଶକ ବନ୍ଧୁମାନଙ୍କୁ ନମସ୍କାର। ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଆମର ଉପସ୍ଥାପକ ଆମର ଅନନ୍ତ ଆଜ୍ଞା ଅଛନ୍। ତ ତାଙ୍କର ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁ ପରିମାଣରେ ଲାଇକ୍, କମେଣ୍ଟ, ସେୟାର କରନ୍ ଆଉ ସବସ୍କ୍ରାଇବ୍ କରନ୍ ଆଉ ୟୁଟ୍ୟୁବ୍ ଚ୍ୟାନେଲ୍କୁ ଆହୁରି ଆଗକେ ଟିକେ ବଢ଼େଇବା ଲାଗି ଆପଣମାନେ ଏକା ସାହାଯ୍ୟ କଲେ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ବି ଆଉ ଟିକେ ଉପରକେ ଉଠବା। ବହୁତ ଧନ୍ୟବାଦ ଆଜ୍ଞା। ହଁ ଦର୍ଶକ ବନ୍ଧୁ, ଯେହେତୁ ଆପଣମାନେ ବି ଫୋନ୍ ମାଧ୍ୟମରେ କହିଥିଲେ, କମେଣ୍ଟ ମାଧ୍ୟମରେ ବି ସେ ଚନ୍ଦ୍ରମଣି ସାହୁ ଆଜ୍ଞାକେ ଆଣନ୍ ବୋଲିକରି କହିଥିଲେ, ଯେହେତୁ ଆଜି ଆମେ ସେ ସାହୁ ଆଜ୍ଞାକେ ଆଣିଛୁଁ, ଆଉ ସେ ସାହୁ ଆଜ୍ଞା ଆମର୍ ମତାମତ ଦେଇଛନ୍ ଯେନ୍ କଳାକାରିତା ବିଷୟରେ ଆଣିଛୁଁ, ତ ଆମର୍ ଇ ଚ୍ୟାନେଲ୍କେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ତ ଆମର୍ ଚନ୍ଦ୍ରମଣି ଆଜ୍ଞା, ଆମର୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣଙ୍କର ବହୁମୂଲ୍ୟ ମତାମତ ଦେବାରୁ ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ତ ଦର୍ଶକ ବନ୍ଧୁ ସମସ୍ତେ ମାନେ ଖୁସିରେ ରୁହନ୍ତୁ, ଭଲରେ ରୁହନ୍ତୁ। ଆଉ ଏ ଭିଡିଓକେ ଏତ୍କିରେ ଆମେ ଏଣ୍ଡ କରୁଛୁଁ, ରହୁଛୁଁ। ଜୟ କଳା, ନମସ୍କାର।